ଇଟା ତ ହେବାର ହିଁ ଥିଲା। ଦେଶରେ ଯେନ୍ ପ୍ରକାର ଆନ୍ଦୋଳନ, ଯେନ୍ ପ୍ରକାର ପ୍ରୋଟେଷ୍ଟ ହେଇ ବସଲା, ଦେଶର କେନ୍ଦ୍ର ଶିକ୍ଷା ମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନକୁ ଇସ୍ତଫା ଦେବାର୍ ଲାଗି ମଜବୁର କରିଦେଲା। ଆପଣମାନେ ସମସ୍ତେ ଜାନିଛନ୍, କିଛି ଦିନ ଆଗରୁ ଦିଲ୍ଲୀର ଯନ୍ତର ମନ୍ତରରେ ଯେନ୍ ହିସାବରେ ଛାତ୍ରଛାତ୍ରୀ ପ୍ରୋଟେଷ୍ଟ କରୁଥିଲେ, ଦେଶର କେନ୍ଦ୍ର ଶିକ୍ଷା ମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନଙ୍କର ଇସ୍ତଫା ଦାବିର ଲାଗି, ସେମାନେ ଜିତି ଯାଇଛନ୍। ଆଉ ଫାଇନାଲି ଦେଶର କେନ୍ଦ୍ର ଶିକ୍ଷା ମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ଇସ୍ତଫା ଦେଇ ଦେଇଛନ୍। ଇ ଇସ୍ତଫାର କାରଣ କାଣା, ଆପଣମାନେ ବହୁତ ଭଲସେ ଜାନିଛନ୍। ନିଟ୍ ଏକ୍ଜାମ ପେପର ଲିକ୍ ହେଇଥିଲା, ଆଉ ସେହି ପେପର ଲିକ୍ ହେବାରନୁ କୁହାଯାଏସି ଜଣ ଛାତ୍ରଛାତ୍ରୀ ଆତ୍ମହତ୍ୟା କରିଥିଲେ, ଯାହା ସୂଚନା ଅଛେ। ତାଙ୍କର ଆତ୍ମହତ୍ୟାକେ ନେଇକରି ଦେଶର ଛାତ୍ରଛାତ୍ରୀମାନଙ୍କର ଭିତରେ ନିଆଁ ଲାଗିଥିଲା, ଆଉ ସେହିମାନେ ରାଜରାସ୍ତାକେ ଉତରିଥିଲେ, ପ୍ରୋଟେଷ୍ଟ କରିଥିଲେ, ଧାରଣା ଦେଇଥିଲେ। ଆଉ ଇଟା ଯାହା କୁହାଯାଉଛେ, ସିଜେପି, କୋକ୍ରୋଜ ଜନତା ପାର୍ଟି ତରଫରୁ କରାଯାଇଥିଲା, ଆଉ ସେଥିରେ ବି ସାମିଲ ରହିଥିଲେ ସୋନମ ୱାଙ୍ଗଚୁକ, ଯିଏ କି ପାଖାପାଖି 25ରୁ 26 ଦିନ ଧରିକରି ହଙ୍ଗର ଷ୍ଟ୍ରାଇକରେ ବସିଥିଲେ, ଭୋକ ହରତାଲ କରିଥିଲେ। ପରେ ତାଙ୍କର ସାଙ୍ଗେ ଆପସି ବୁଝାମଣାରେ କଥା ହେଲେ, ଆଉ ଯାହା ସମାଧାନର ରାସ୍ତା କୁହାଗଲା, ତାହା ସମାଧାନ କରିକରି ଦେଖା ବି ଗଲା। ଯେତ୍କି ଛାତ୍ରଛାତ୍ରୀ ଇ ଆନ୍ଦୋଳନରେ ସାମିଲ ରହିଛନ୍, ନିହାତି ଭାବରେ ସେହିମାନଙ୍କର ତ ଇଟା ଗୁଟେ ଜିତ୍ ଏ। ଡେମୋକ୍ରେସି, ଗଣତନ୍ତ୍ରର ଇଟା ହଉଛେ ସବକର୍ନୁ ବଡ଼ ପ୍ରମାଣ। ଯେତେବେଲେ ଛାତ୍ରଛାତ୍ରୀ, ଯେତେବେଲେ ଇ ଅଞ୍ଚଳର ଲୋକମାନେ ଆବାଜ ଉଠଉଛନ୍, ତାହେଲେ ଦେଶରେ ପରିବର୍ତ୍ତନ ହେବାରଟା ସୁନିଶ୍ଚିତ। ଯେନ୍ ମାନେ ବି ଇ ଆନ୍ଦୋଳନରେ ସାମିଲ ହେଇଛନ୍, ଯେନ୍ ଛାତ୍ରଛାତ୍ରୀମାନେ ସାମିଲ ହେଇଛନ୍, ସେହିମାନକେ ତ ଦିଲ ସେ ସେଲ୍ୟୁଟ କରୁଛୁଁ ଆମେ। ଆଉ ଆଗାମୀ ଦିନରେ ଯେନ୍ ବି ଅବ୍ୟବସ୍ଥା ରହିଛେ, ଆଉ ବହୁତ ମେଜର ଅବ୍ୟବସ୍ଥା ରହିଛେ, ସେହି ବିରୋଧରେ ଆବାଜ ଉଠାବେ ବୋଲିକରି ଏବେ ଆମର ଆଶା ରହିଛେ। ସବୁବେଲେ ଆମେ ଛାତ୍ରଛାତ୍ରୀଙ୍କୁ ଆହ୍ୱାନ କରିଥିସୁଁ, ସେଇମାନକେ ଉତ୍ସାହିତ କରିଥିସୁଁ, ଅଞ୍ଚଳର ଉନ୍ନତି ଲାଗି କାମ କରବେ, ଅନ୍ୟାୟ ବିରୁଦ୍ଧରେ ଆବାଜ ଉଠାବେ। ହେଲେ ଯେନ୍ ଇ ପ୍ରୋଟେଷ୍ଟଟା ରହିଛେ, ଇ ପ୍ରୋଟେଷ୍ଟର ରିଏଲିଟି ବି ଗୁଟେ ରହିଛେ, ସତ୍ୟତା ବି ଗୁଟେ ରହିଛେ। ଇଟା ନିରାଟ ସତ୍ୟ କଥା କି ନିଟ୍ ଏକ୍ଜାମର ପେପରଟା ଲିକ୍ ହେଇଥିଲା, ଆଉ ସେହି ଲିକ୍‌ରେ ଦାୟୀ କରାଗଲା କେନ୍ଦ୍ର ଶିକ୍ଷା ମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନକୁ। ଇଟା ଗୁଟେ ନିରାଟ ସତ୍ୟ କଥା ରହିଛେ। ଆଉ ଗୁଟେ ବି ନିରାଟ ସତ୍ୟ କଥା ରହିଛେ, ଯେନ୍ତା କି କଥାରେ ଅଛେ, "बहती गंगा में हाथ धो लो।" ଆପଣମାନେ ଠିକ୍ ସେ ବୁଝି ପାରୁଥିବେ। ଆପଣମାନେ ଯଦି ସେହି ଆନ୍ଦୋଳନକେ ଠିକ୍ ସେ ଦେଖିଛନ୍, ତାହେଲେ ଆପଣମାନେ ବି ଠିକ୍ ସେ ବୁଝି ପାରୁଥିବେ। ଧର୍ମେନ୍ଦ୍ର ପ୍ରଧାନକୁ ବି ଧନ୍ୟବାଦ ଦେବାର କଥା, ସେ ସମସ୍ତଙ୍କର କଥା ଶୁନିକରି, ସମସ୍ତଙ୍କର ମାନିକରି ନିଜର ପଦବୀରୁ ଇସ୍ତଫା ଦେଲେ। ଆଜିର ଦିନରେ ଯଦି ଶିକ୍ଷା ମନ୍ତ୍ରୀ କଥା କୁହାଯିବା, ତାହେଲେ ସେଟା ବି ଗୁଟେ କେନ୍ସି ଛୋଟମୋଟିଆ ପଦ ନାଇଁ ସେ, ଏତେ ବଡ଼ ଦାୟିତ୍ୱ ଏ। ହେଲେ ସେ ସବୁ ଜିନିଷକେ ଅନଦେଖା ନି କରିକରି ଦେଶ ସର୍ବୋପରି କହିକରି ଇସ୍ତଫା ଦେଇଦେଲେ। ସେଥିର୍ ଲାଗି ତ ତାଙ୍କୁ ବି ଧନ୍ୟବାଦ ଏ। ଏତେ ଛାତ୍ରଛାତ୍ରୀଙ୍କର କଥା, ଏତେ ଦେଶବାସୀଙ୍କର କଥା ଶୁନିକରି ସେ ତାଙ୍କର ପଦରୁ ଇସ୍ତଫା ଦେଇଛନ୍। ଇହାଦେ ଆପଣମାନେ ରିଏଲିଟିକେ ଆସୁନ୍। ରିଏଲିଟିକେ ଯିବାର ଆଗରୁ ମୁଇଁ ଆପଣମାନକେ ଫେର୍ ଥରେ ଧନ୍ୟବାଦ ଦଉଛେଁ, ଯେନ୍ ଛାତ୍ରଛାତ୍ରୀମାନେ ଇ ଆନ୍ଦୋଳନରେ ସାମିଲ ରହିଛନ୍ ଆଉ ଦେଶର କେନ୍ଦ୍ର ଶିକ୍ଷା ମନ୍ତ୍ରୀଙ୍କର ଇସ୍ତଫା ଲାଗି ମଜବୁର କରିଦେଇଛନ୍। ସେଲ୍ୟୁଟ ଆଏ ସେମାନକେ। କିନ୍ତୁ ଆପଣମାନେ ଟିକେ ରିଏଲିଟିକେ ବି ଦେଖୁନ୍, ବାସ୍ତବିକତାରେ କାଣା ଚାଲୁଛେ ସେନ। ଦିଲ୍ଲୀର ଯନ୍ତର ମନ୍ତରରେ ଲାଖ ଲାଖ ଲୋକ ଆସିକରି ଆନ୍ଦୋଳନ କଲେ, ପ୍ରୋଟେଷ୍ଟ କଲେ। ଆରମ୍ଭଟା କେନୁ ହେଲା? ସିଜେପି, କୋକ୍ରୋଜ ଜନତା ପାର୍ଟି। କୋକ୍ରୋଜ ଜନତା ପାର୍ଟିରେ ସାମିଲ ହେଲେ ସୋନମ ୱାଙ୍ଗଚୁକ, ଯାହାର ଦେଶରେ ଗୁଟେ ଭଲ୍ ନାଁ ରହିଛେ। କିଛି ଲୋକ ତାଙ୍କୁ ଖରାପ ବି କହେସନ୍, କିନ୍ତୁ ସେଇ ଖରାପକେ ଛାଡ଼ି ଦଉନ୍, ଭଲ୍‌କେ ଆପଣମାନେ ଦେଖୁନ୍। ସେ ଯାହା ଦେଶ ଲାଗି କରିଛନ୍, ଆଗରୁ ଅଞ୍ଚଳ ଲାଗି ଆବାଜ ଉଠେଇକରି ଜେଲ୍ ବି ଯାଇଛନ୍। ତାଙ୍କର ପ୍ରତି ଯେନ୍ ଲୋକଙ୍କର ସହାନୁଭୂତି ରହିଛେ, ସେହି ସହାନୁଭୂତି ଲାଗି ଆଜି ଦିନରେ ଦେଶରେ ଗୁଟେ ଏତେ ବଡ଼ ବ୍ୟାପୀ ହିସାବରେ ଆନ୍ଦୋଳନଟା ବଢ଼ିଗଲା। ଆଉ ସିଜେପିର କଥା କହେବେ, ସିଜେପିର ତାଙ୍କର ଯାହା ଆଇଡିଓଲୋଜି ରହିଛେ, ବହୁତ ଲୋକଙ୍କୁ ପସନ୍ଦ ନି ହୁଏ। ସିଜେପିର ଯାହା ଆଇଡିଓଲୋଜି ରହିଛେ, ଯାହା କାମ କରବାର ତରିକା ରହିଛେ, ବହୁତ ଲୋକଙ୍କୁ ପସନ୍ଦ ନି ରହେ। ଯଦି ଇଟା ସିଜେପି କରିଥିତା, ହୁଏତ ହେଇଥିତା କି ନି ହେଇଥିତା କହି ନି ହୁଏ। କିନ୍ତୁ ସୋନମ ୱାଙ୍ଗଚୁକ, ଯିଏ କି ହଙ୍ଗର ଷ୍ଟ୍ରାଇକରେ ଦୀର୍ଘ 25ରୁ 26 ଦିନ ଧରିକରି ହଙ୍ଗର ଷ୍ଟ୍ରାଇକ କଲେ, ତାଙ୍କର ଲାଗି ଇ ସବୁ ଜିନିଷ ହେଲା। ଇନ କାଣା ହେଲା, ଆପଣମାନେ ବହୁତ ଭଲସେ ଜାନିଛନ୍। ଇ କଥାକେ ବି ଗୁରୁତ୍ୱ ଦେଇକରି ସମସ୍ତେ ଶୁନବାର କଥା, ବୁଝବାର କଥା। ଆନ୍ଦୋଳନ କାଏଁଥିର୍ ଲାଗି ଥିଲା? ନିଟ୍ ପେପରର ଲିକ୍ ହେଇଥିଲା ବୋଲିକିରି ଆନ୍ଦୋଳନ କରାଯାଉଥିଲା, କେନ୍ଦ୍ର ଶିକ୍ଷା ମନ୍ତ୍ରୀଙ୍କର ଇସ୍ତଫା ଦାବି କରାଯାଉଥିଲା। ହେଲେ ନାରାଟା କାଣା ଦିଆଯାଉଥିଲା, ଇ କଥାକେ ବି ଆପଣମାନେ ଶୁନୁନ୍। ଆଜାଦି। ଆଜାଦିର ନାରା ଦେବାରଟା କିଛି ଭୁଲ କଥା ନିସେ। ହେଲେ ଆଜାଦିର ନାରାଟା କେନ୍ ଉପରେ ଦିଆଯାଉଥିଲା? ଆନ୍ଦୋଳନର କାରଣ ଜାଣା ଥିଲା, ନାରାଟା ତାର ଅପୋଜିଟ ଦିଆଯାଉଥିଲା। ଇନ ତ ସେହି ମାନେ ଟାକି ରହିଥିଲେ ଏନ୍ତା ଆନ୍ଦୋଳନକେ, ଯେନ୍ ମାନଙ୍କର ମନରେ ହିନ୍ଦୁ ମାନଙ୍କର ପ୍ରତି ଘୃଣା ଭାବ ରହିଛେ, ଯେନ୍ ମାନେ ନିଜର ରାଜନୀତିର ରୋଟି ସେକବାର୍ ଲାଗି ସରଳ ନିରୀହ ଲୋକଙ୍କୁ ହିନ୍ଦୁ ବିରୋଧୀ କଥା କହିକିରି ପ୍ରଭୋକ କରୁଛନ୍। ଇଟା ବି ନିରାଟ ସତ୍ୟ କଥା। ଆପଣମାନେ ଦେଖିଦଉନ୍ ସେହି ଛାତ୍ରଛାତ୍ରୀ ଆନ୍ଦୋଳନ ପ୍ରୋଟେଷ୍ଟକେ, ସେନ କେତେ ଛାତ୍ରଛାତ୍ରୀ ଥିଲେ, ଆଉ କେତେ ହିନ୍ଦୁ ବିରୋଧୀ ଥିଲେ, କେତେ ଦେଶ ବିରୋଧୀ ଥିଲେ, ଆଉ କେତେ ଲୋକ୍ ଦଙ୍ଗା ସୃଷ୍ଟି କରବାର ଭଲିଆ ଲୋକ୍ ଥିଲେ। ଯେନ୍ ଜାଗାରେ ଯେନ୍ଥି ଲିଙ୍କ ହିଁ ନାଇଁନ, ସେଟାକେ ଆନିକିରି ଇନ ଖଞ୍ଜି ଦିଆ ହଉଛେ। ଆର୍ ସବକର୍ନୁ ମଜା କଥା ତ ଇଟା ରହିଛେ, ସେନ ଯେନ୍ ବିରୁଦ୍ଧରେ ନାରା ଦିଆଯାଉଥିଲା, ଭିତରୁ ଏକା ଜଣେ ବ୍ୟକ୍ତିଙ୍କୁ ଦେଶର କେନ୍ଦ୍ର ଶିକ୍ଷା ମନ୍ତ୍ରୀ କରି ଦିଆଗଲା। ଆଉ ଆପଣ ଜାନିକରି ଖୁସି ହେବେ, ଇହାଦେ ନୂଆ ଦେଶର କେନ୍ଦ୍ର ଶିକ୍ଷା ମନ୍ତ୍ରୀ ସମସ୍ତେ ପାଇଛନ୍, ଯାହାର ନାଁ ହଉଛେ ପ୍ରହ୍ଲାଦ ଯୋଶୀ। ଦେଶର ଛାତ୍ରଛାତ୍ରୀ ଆନ୍ଦୋଳନ କଲେ, ଲୋକ ଆନ୍ଦୋଳନ କଲେ, ଦେଶର କେନ୍ଦ୍ର ଶିକ୍ଷା ମନ୍ତ୍ରୀ ଯେ ଥିଲେ ଧର୍ମେନ୍ଦ୍ର ପ୍ରଧାନ, ସେ ଲୋକଙ୍କର କଥା ଶୁନିକରି, ଛାତ୍ରଛାତ୍ରୀଙ୍କର କଥା ଶୁନିକରି, ଦେଶକେ ସବକର୍ନୁ ଆଗେ ରଖିକରି ଇସ୍ତଫା ଦେଲେ। ତାଙ୍କର ଇସ୍ତଫା ଦେବାର୍ନୁ ସମସ୍ତେ ଭାବଲେ ଆମର ଜିତ୍ ହେଇଗଲା। ସେହି ଛାତ୍ରଛାତ୍ରୀମାନଙ୍କର ତ ନିହାତି ଭାବରେ ଜିତ୍ ହେଇଛେ, ହେଲେ ସେହି ଦୁଇମୁଡ଼ିଆ ଲୋକଙ୍କର ଗାଲେ ଚଟକନ ବି ଦେଇଛନ୍, ଆଉ ଇ ଜାଗାରେ କାମ ବି କରିଦେଇଛନ୍ ସରକାର। ଯେନ୍ ମାନଙ୍କର ଗୁଟେ ଚେଷ୍ଟା ଥିଲା, ଇଟା ହିଁ ମୌକା ମିଲିଛେ, ମନ ଭିତରେ ଯାହା ଅଛେ, ଛାତ୍ରଛାତ୍ରୀମାନକୁ ଢାଲ କରିକିରି କହିଦିଅ, ହିଂସା କରବାର୍‌କେ ଚେଷ୍ଟା କରେଇ ଦିଅ, ଦଙ୍ଗା ସୃଷ୍ଟି କରବାର୍‌କେ ଚେଷ୍ଟା କରେଇ ଦିଅ। ଯଦି ନିଟ୍ ପେପର ଲିକ୍ ହେବାର୍‌ନୁ ଇ ଜାଗାରେ ଆନ୍ଦୋଳନ କରାଯାଉଥିଲା, ତାହେଲେ କାଁ ହେଲା ଯେ ହିନ୍ଦୁ ବିରୋଧୀ ନାରା ଦିଆଯାଉଥିଲା? ସମାଜର ସଚେତନ ନାଗରିକ ହିସାବରେ ପ୍ରଶ୍ନ ରହିଛେ ସେହି ଆନ୍ଦୋଳନକାରୀମାନଙ୍କରନୁ, ଜାନବାର୍‌କେ ଆମେ ଚେଷ୍ଟା କରୁଛୁଁ। ଯେନ୍ଥିର୍ ଲାଗି ଆପଣମାନେ ଆନ୍ଦୋଳନ କଲେ, ସେଥିର୍ ଲାଗି ମୁଇଁ ତ ଇମାନଦାରରେ କହୁଛେଁ, ଆପଣମାନଙ୍କୁ ସମର୍ଥନ ଅଛେ। ହେଲେ ଆପଣମାନେ ନିଜର ବ୍ୟକ୍ତିଗତ ଯେନ୍ ଭିତରେ ଯେନ୍ ଆପଣଙ୍କର ଦୁଇମୁଡ଼ିଆ ସାଁପ ଭଲିଆ ଚେହେରା ଲୁକି ରହିଯାଇଛେ, ତାହାକେ ଆପଣମାନେ ବାହାରକେ ଆନବାର୍ ଲାଗି ଛାତ୍ରଛାତ୍ରୀମାନଙ୍କୁ ଢାଲ କଲେ। ଇଟା ଯେନ୍ ମାନେ ଏନ୍ତା କରିଛନ୍, ସେମାନେ ତାଙ୍କର ଦିହିକେ ନେବେ। ଯେନ୍ଥିରେ ଲିଙ୍କ ହିଁ ନାଇଁନ, ସେଥିରେ ଇନ ବେହତି ଗଙ୍ଗାରେ ହାତ ଧୋଉଛନ୍ ଏମାନେ। କଥା ମନକେ ଆପଣମାନେ ବି ଟିକେ ବିଚାର କରବେ। ଯାହା ବି ହଉ, ଫାଇନାଲି ସମସ୍ତଙ୍କର ଜିତ୍ ହେଇଛେ, ଯେନ୍ ମାନେ ଆନ୍ଦୋଳନ କରିଛନ୍, ଆଉ ଦେଶର କେନ୍ଦ୍ର ଶିକ୍ଷା ମନ୍ତ୍ରୀ ଧର୍ମେନ୍ଦ୍ର ପ୍ରଧାନ ମଜବୁର ହେଇଯାଇଛନ୍ ଇସ୍ତଫା ଦେବାର୍ ଲାଗି। ଆଉ ସେ କହିଛନ୍ କି ଦେଶ ମୋର୍ ଲାଗି ପହଲା ଏ, ଦେଶର ଛାତ୍ରଛାତ୍ରୀମାନଙ୍କର ସାଙ୍ଗେ ମୋର୍ ଗୁଟେ ବହୁତ ପୁରନା କନେକ୍ସନ ରହିଛେ। ଛାତ୍ରଛାତ୍ରୀଙ୍କରନୁ ସେ ଏକା ଲିଡର ବନିଛନ୍। ଆପଣ ଯଦି ମାନେ ଜାନିଥିବେ, ଏବିଭିପିରୁ ସେ ଆଜି ଦିନରେ କେନ୍ଦ୍ର ଶିକ୍ଷା ମନ୍ତ୍ରୀ ବନି ପାରିଥିଲେ। ତ ସେ ଯେନ୍ କଥା କହିଛନ୍, ସେ କଥା ବି ଆପଣମାନକେ ଶୁନବାର୍ କଥା। ଆଉ ଆମେ ତ ତାଙ୍କୁ ବି ସେଲ୍ୟୁଟ କରୁଛୁଁ, ଯେ କି ଲୋକଙ୍କର କଥା ରଖିକରି ଇସ୍ତଫା ଦେଇଛନ୍। ଆଉ ସେହିମାନକେ ଫେର୍ ଥରେ ଅନୁରୋଧ କରମୁ, ଯେନ୍ ମାନେ କି ହିନ୍ଦୁ ବିରୋଧୀ କରୁଛନ୍, ନାରାବାଜି କରୁଛନ୍, ଯାହାର ଲିଙ୍କ ହିଁ ନାଇଁନ ଏଇ ଜାଗାରେ, ସେହିମାନେ ଟିକେ ବିଚାର କରବେ କି ଆନ୍ଦୋଳନ କାଏଁଥି ଲାଗିଥିଲା ଆଉ ନାରାବାଜି କାଣା ଦିଆଯାଉଥିଲା। ଯାହା ବି ହଉ, ଫେର୍ ଥରେ ମୁଇଁ ସେଇମାନକେ ସେଲ୍ୟୁଟ କରୁଛେଁ, ଯେନ୍ ମାନେ କି ଇ ଆନ୍ଦୋଳନରେ ଭୂମିକା ଗ୍ରହଣ କରିଛନ୍ ଆଉ କେନ୍ଦ୍ର ଶିକ୍ଷା ମନ୍ତ୍ରୀଙ୍କୁ ମଜବୁର କରିଦେଇଛନ୍ ଇସ୍ତଫା ଦେବାର୍ ଲାଗି। ଇ ଉପରେ ଆପଣମାନଙ୍କର ମତାମତ କାଣା, ଆମର କମେଣ୍ଟ ସେକ୍ସନରେ ଜନେଇଦେବେ। ଜୁହାର।